ଯ, ଯ। ରାଧା କୃଷ୍ଣ ଯେତେବେଲେ ଥିସନ୍ କିନି, ଇଟା କୁଞ୍ଜବନେ। ହଁ। ରାଧା କାଏଁ ମୁଲମଲ ନି ହୁଏ ସେ କଥା କହେବୁ। ଆର୍ ପଶ୍ଚିମ ଦିଗେ କେତେବେଲେ କେନ୍ ଦିଗେ ଇଟା ସୂର୍ଯ୍ୟ ଉଦୟ ହେଇଛନ୍ତି ସେ କଥା କହେବୁ। ଆଜି ଆର୍ ନାଇଁ ବଞ୍ଚୁ ଟୁରା। ଆର୍ ନାଇଁ ହଉନ, ତୋର ଜୀବନ ଗଲା ଆଜି। ସଖା, ଆଁଖରେ କାଁବୁଲି ପତରେଇଛନ୍। ଦେଖ ତ ହେଟା। ସୂର୍ଯ୍ୟ ପୂର୍ବ ଦିଗ ଛାଡ଼ିକରି ପଶ୍ଚିମ ଦିଗେ କେଭେ ଉଦୟ ହେଇଥିଲା? ହଁ। ଆଉ ରାଧାର ମୁଡ୍ କାଁ ହେଲା ଯେ କେଭେ ମଇଲା ନି ହୁଏ? କୁଞ୍ଜବନରେ ଯେନ୍ ଥିଲେ ସେଟା କାଁ ହେଲା ଯେ ସେନେ ମୁଡ୍ ମଇଲା ନାଇଁ ହେଲା ବୋଇଲେ? ମଇଲା ନି ହେଲା। ହଁ। ସଖା, କିନ୍ତୁ ଯିଏ କି ଦୁନିଆରେ ରଜବତୀ ହେବା, ତାର ମୁଣ୍ଡ ଏକା ମଇଲା ହେବା। ଏ ବୁଆ। କିନ୍ତୁ ରାଧା କିଏ ଜାନିଛୁ? ରାଧା କିଏ ବୁଆ? କୃଷ୍ଣଙ୍କର ଶ୍ରେଷ୍ଠ ଭକ୍ତ, ଯିଏ କି ଆଦି ମାତା ଜନ୍ମ ହେଇଛନ୍। ସତେ କାଁ? ଆଦି ମାତା ଗୁଟେ କିଏ? ଯେ ହେଟା ପାରବୁ କି? ମୁଇଁ ଆସି ହାରୁ ବନ୍ଧାରୁ। ଝାଡ଼ା ଯିବୁ? ହଏ, ଝାଡ଼ା ଲାଗଲା ନ, ମୁଡ଼ି ଦଉଛେ ପେଟ। ସଖା, ତ ରାଧାର ମୁଡ୍ କାଁ ହେଲା ଯେ ମଇଲା ନି ହେବା? ହଏ। ଆର୍ ସୂର୍ଯ୍ୟ କେଭେ ପୂର୍ବ ଦିଗରେ ଉଦୟ ହେଇଥିଲା? ହଏ, ହଏ। ତ କେନ୍ତା ହେଇଛେ? ପୂର୍ବ ଦିଗରେ ନାଇଁ, ପଶ୍ଚିମ ଦିଗରେ। ପଶ୍ଚିମ ଦିଗେ କେଭେ ଉଦିଥିଲା? ହଁ। ରାଧା ଗୁଟେ କିଏ? କିଏ? ସଖା, ହଁ, ହଁ। ତାର ନାହିଁ ଇନ୍ଦ୍ରୀ, ନାହିଁ ଯୋନି। ବାବୁରେ, ରାଧା ଠାକୁରାଣୀ। ହେ ପ୍ରଭୁ, ରକ୍ଷା କର ମା। ସଖା, ରାଧାର ଯୋନି ଆର୍ ଇନ୍ଦ୍ରୀ କିଛି ନାହିଁ। ସଖା, ଆରେ ପ୍ରେମ ରସ କୃଷ୍ଣ ସାଙ୍ଗେ ଆର୍ ହେଉଥିଲେ ପୁନି। ପ୍ରେମ ରସ କୃଷ୍ଣ ସାଙ୍ଗେ ଆର୍ ହେଉଥିଲେ ପୁନି। ସଖା, ରାଧା କୃଷ୍ଣଙ୍କର ଯୁଗଳ ମିଳନ କେବେ ନାହିଁ। ହଁ। କାହିଁକି? କାହିଁକି? କୃଷ୍ଣଙ୍କର ଶ୍ରେଷ୍ଠ ଭକ୍ତ ରାଧା। ରାଧା। ସେ ରାଧାଙ୍କର ଯୋନି ନାହିଁ। ହଁ। ସଖା, ଆଜ୍ଞା, ମାଗୋ, ତେଣୁ କରି ଯଦି ନାରୀଟେ ଯଦି ରଜବତୀ ନି ହେବାର ପର୍ଯ୍ୟନ୍ତ ତାର ମୁଡ୍ କେଭେ ମଇଲା ନି ହୁଏ। ନାଇଁ ହୁଏ। ଆର୍ କିନ୍ତୁ ଛୋଟରୁ 12 ବର୍ଷ ପର୍ଯ୍ୟନ୍ତ ଗୁଟେ ନାରୀ, ଗୁଟେ ଝିଅ ରଜବତୀ ନି ହେବାର ତକ୍ ତାର ମୁଡ୍ ମଇଲା କେଭେ ନି ହୁଏ। ନାଇଁ ହୁଏ, ସେ ଶୁଦ୍ଧ ହେଇକି ରହେଲା। ରଜବତୀ ଯେନ୍ ଦିନ ହେବା ସେ ମଇଲା ହେବା। ସଖା, ଆଜ୍ଞା, ତେଣୁ କରି ରାଧିକାର, ଆର୍ ତେଣୁ କରି ରାଧିକା ଯେ ହୋଇ ଅଶୁଦ୍ଧ। ଆର୍ ସବୁବେଲେ ହୋଇଛନ୍ତି ଆର୍ ରାଧିକା ଯେ ଶୁଦ୍ଧ। ତେଣୁ କରି କୃଷ୍ଣଙ୍କର ଶ୍ରେଷ୍ଠ ଭକ୍ତ ରାଧା, ରାଧାର ସାଙ୍ଗେ ଚୁଛାଟାକେ ହେଟା ପ୍ରେମ ଯୁଗଳ ମିଲନ। ଆଚ୍ଛା, ଆଚ୍ଛା। ତାଙ୍କର ସାଙ୍ଗେ ଆର୍ ବି କାହାର ଯୋନି ନାଇଁ ଜାନିଛ କାଁ? କିଏ ବୁଆ ଭେ? ଆରେ 16 ସହସ୍ର ଗୋପୀ ବାବୁରେ ଗୋପପୁରେ ଥିଲେ। ଏ ତାଙ୍କର ନାହିଁ ଇନ୍ଦ୍ରୀ, ନାହିଁ ଯୋନି, ଆରେ ଜାଣିଥା ଓ ଭୋଲେ। ସଖା, ତ ତେଣୁ କରି ଗୋପପୁର ସାରା ରାଧାକେ ବିଟପି ଆର୍ ଦୁଚାରୀ ବୋଲି କୃଷ୍ଣ ସାଙ୍ଗେ ସବୁଦିନେ ବୃନ୍ଦାବନେ ଯାଇକରି ରାସ କରୁଛେ। ହଁ। ଆର୍ ଇ ଗୋପୀମାନଙ୍କର ସାଙ୍ଗେ ରାସ କରୁଛେ ବୋଲି। ବାସ୍। ତେଣୁ କରି କୃଷ୍ଣ ଗୋପପୁର ସାରାକେ ଦେଖାବାର ଲାଗି ଦିନେ କେନ୍ତା କଲେ? କେନ୍ତା କଲେ? ଗୋପୀମାନେ ରାଧାଙ୍କର ସହିତ ଯମୁନା ଘାଟରେ ସ୍ନାନ କରୁଛନ୍। ହଁ। ଆର୍ ତାଙ୍କର ବସ୍ତ୍ରକେ ନେଇଗଲେ। ହଁ। ଗୋପପୁର ଯେତେ ସମସ୍ତେ ଦେଖି ଆସଲେ ଯେ ଉଲଗ୍ନ ହେଇକରି ଗାଧଉଛନ୍ ଯେ କୃଷ୍ଣ ବସ୍ତ୍ର ନେଇଯାଇଛେ, ଚାଲ ଦେଖମା ବୋଇଲେ। ଦେଖୁଛ ହେଟା। ଯେତେବେଲେ ଗୋପପୁର ସାରା ଦେଖି ଆସିଛନ୍, ସେ ଗୋପୀଙ୍କର କାଣା ନେଇନ ଜାନିଛ କା? କାଣା ଫେର୍ ନେଇନ? ଆରେ ନାହିଁ ଇନ୍ଦ୍ରୀ, ନାହିଁ ଯୋନିରେ। ତାଙ୍କର ଇନ୍ଦ୍ରୀ ଯୋନି କିଛି ନାହିଁ। ସେ ଜିନିଷଟା ଦେଖବାର୍ ଲାଗି କୃଷ୍ଣ ବସ୍ତ୍ର ହରଣ କରିକି ନେଇଗଲେ। କୃଷ୍ଣ ସବୁବେଲେ ମତେ ଗୋପପୁର ସାରା ନିନ୍ଦା କରୁଛନ୍, 16 ସହସ୍ର ଗୋପୀ ଆର୍ ରାଧା ସାଙ୍ଗେ ରାସ କରୁଛେ ବୋଲି। ଆଚ୍ଛା, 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 ଆଚ୍ଛା। ଆଜି ଗୋପପୁରକେ ଦେଖେଇ ଦେବି ବୋଲି। ହଁ, ହଁ, ହଁ। ସଖା, ତାଙ୍କର ନାହିଁ ଇନ୍ଦ୍ରୀ, ନାହିଁ ଯୋନି, ଆର୍ ସାକ୍ଷାତେ ଭକତ। ବିଶ୍ୱାସ ଥିଲେ ମାଗୋ, ଦେଇ ଦେଖ ହରିବଂଶ। ଇଟା ହରିବଂଶର କଥା, ସେଥିର୍ ଲାଗି ରାଧାର ମୁଡ୍ କେଭେ ମଇଲା ନାଇଁ। ହଁ। ଦୁନିଆରେ ଯେଉଁ ନାରୀ ରଜବତୀ ନାହିଁ, ତାର ମୁଡ୍ କେଭେ ମଇଲା ହୁଏ ମଇଲା ନାହିଁ। ତେଣୁକରି 12 ବର୍ଷ ପର୍ଯ୍ୟନ୍ତ ଝିଅମାନଙ୍କର ମୁଡ୍ କେଭେ ମଇଲା ନାଇଁ। ହଁ ପିଲା। ସଖା, ତ ପୂର୍ବ ଦିଗ ଛାଡ଼ିକରି ପଶ୍ଚିମ ଦିଗେ ସୂର୍ଯ୍ୟ କେଭେ ଉଦୟ ହୁଏ? କେଭେ ଉଦୟ ହେଇଥିଲା କହ। ଇଟା ମା ପଚରିଛନ୍। ହଏ, ହଏ। ଯେ କେନ୍ତା ହେଇଛେ ଜାନିଛ କାଁ? କାଁ ହେଇଛେ? ମୁଇଁ ଆର୍ କାଁ ଜାନେ, ବାନର ବାନର ଲୋକ। ଆରେ ହିରଣ୍ୟ ଯେ ହିରଣ୍ୟାକ୍ଷ ହୋଇଲେ ଜନମ। ଆରେ ପିଲା। ଆରେ ହିରଣ୍ୟ ଯେ ହିରଣ୍ୟାକ୍ଷ ହୋଇଲେ ଜନମ। ପୃଥିବୀକୁ ଉଠାଇଲେ ଦୁଇ ଭାଇ ଜାଣ ଯେ, ଦୁଇ ଭାଇ ଜାଣ। ଏ ଧରିତ୍ରୀ ମାତାକେ ଧରି ଦୁଇ ଭାଇ ଜାଣ ଯେ, ଦୁଇ ଭାଇ ଜାଣ। ସଖା, ତ ହିରଣ୍ୟ ଆର୍ ହିରଣ୍ୟାକ୍ଷ କଶ୍ୟପର ପୁତ୍ର ମହାପ୍ରତାପୀ ବୀର। ଇ ଦୁଇ ଭାଇ ଧରିତ୍ରୀକେ ଧଇଲେ ଆର୍ ରସାତଲେ ପକେଇଦେମୁ। ଏକବାର ଭସାଇ ଦେମୁ ବୁଝ। ସଖା, ଆରେ ଦେବତା ବୈକୁଣ୍ଠ ଗଲେ, ବିଷ୍ଣୁକୁ ସ୍ତବ କରିଲେ। ସଖା, ଦେବତାମାନେ ବୈକୁଣ୍ଠକେ ଯାଇକରି ବିଷ୍ଣୁକେ ଡାକୁଛନ୍। ପ୍ରଭୁ, ହିରଣ୍ୟ ହିରଣ୍ୟାକ୍ଷ ପୃଥିବୀକେ ଧରିଛନ୍ ଆର୍ ରସାତଲେ ପକେଇଦେମୁ ବୋଲଛନ୍, ଆମେ କେନ୍ତା କରମୁ ଯେ କହ। ଯାହା। ସଖା, ଆରେ ବରାହ ରୂପ ଧରିଲେ ସେହି କାଳେ ଭଗବାନ, ଶୁଣ ଶୁଣ ସୁଜ୍ଞଜନ। ଦେଇ କରି ଏକ ମନ, ଶୁଣ ଶୁଣ ସୁଜ୍ଞଜନ। ସଖା, ଯେତେବେଲେ ପୃଥିବୀକେ ଟେକିକରି ଧରିଛନ୍, ବରାହ ଭଗବାନ ଯେତେବେଲେ ପୃଥିବୀକେ ଛଡ଼ାଲେ ଦନ୍ତରେ, ହଁ, ହଁ। ତ ସୂର୍ଯ୍ୟ ପୂର୍ବ ଦିଗରେ ସବୁଦିନେ ଉଦୁଥିଲା। ଆରେ ସେହି ଦିନ ସୂର୍ଯ୍ୟ ଦେବ ସଖା ସୋର କରିଥା, ବରାହ ରୂପରେ ଯେତେବେଲେ ପୃଥିବୀକେ ଛଡ଼ାଲେ ହିରଣ୍ୟାକ୍ଷରୁ, ହଁ, ହଁ। ସେହି ଦିନ ସୂର୍ଯ୍ୟ ଦେବ ପଶ୍ଚିମରେ ଆବିର୍ଭାବ। ସେହି ଦିନ ସୂର୍ଯ୍ୟ ଦେବ ପଶ୍ଚିମରେ ଆବିର୍ଭାବ। ସଖା, ଇଟା କେନ୍ ବହିକେ ଦେଖିଲେ ଖୋଜ ପାଇବୁ? କେନ୍ ବହିକେ ଦେଖିଲେ ପାଇବୁ? ଆର୍ ବରାହ ପୁରାଣର କଥା ଜାଣିଥାଅ ସୁଜ୍ଞଜନ, ଶୁଣ ଶୁଣ ସୁଜ୍ଞଜନ। ଦେଖ ବରାହ ପୁରାଣ, ଶୁଣ ଶୁଣ ସୁଜ୍ଞଜନ। ସଖା। ଓ। ଏନ୍ତା ଚରିତ୍ର ଖାଲି ବୁଝଉଥିଲେ ଲୋକକେ ବୋର ବି ଲାଗିଯିବା। ବୋରିଂ ଲାଗିଯିବା। ମତେ ତ କେଚକେଚା ଲାଗଲାନ ବୋ। ହଁ, ତତେ କେନ୍ତା ନାଇଁ ଲାଗବା? ହଁ।